ܡܘܚܒ̈ܐ ܦܪ̈ܓܢܐ، ܟܕ ܒܫܪܝܐ ܝܢܐ ܥܠܢ ܥܐܕܘ̈ܬܐ ܗܢܝ̈ܐ، ܥܐܕܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ، ܥܡ ܫܢܬܐ ܚܕܬܐ 2023، ܒܫܩܠܐ ܝܘܚ ܐܗܐ ܦܪܣܬ ܩܕ ܒܪܟܚ ܠܗ ܐܗܐ ܥܐܕܐ ܥܠ ܟܠܗ ܒܢܝ̈ ܐܘܡܬܢ ܐܝܟܐ ܕܒܚܝܐ ܝܢܐ، ܘܥܠ ܟܠܝܗܝ ܣܘܪ̈ܓܠܐ ܕܙܝܘܚܐ ܝܢܐ ܒܕܐܗܐ ܡܘܠܕܐ ܕܡܪܢ ܘܫܢܬܐ ܚܕܬܐ. ܒܣܒܪܐ ܝܘܚ ܫܢܬܐ ܕܒܐܬܝܐ ܝܠܗ ܒܬ ܗܘܝܐ ܫܢܬܐ ܕܚܘܒܐ ܘܫܠܡܐ ܩܐ ܟܠܗ ܐܘܡܬܢ ܐܫܘܪܝܬܐ ܘܩܐ ܡܫܝܚܝܘܬܐ ܟܠܢܐܝܬ. ܘܐܕܝܐ ܒܬ ܫܩܠܚ ܠܗ ܐܗܐ ܦܪܣܬ ܘܟܝܕܚ ܠܐܟܐ ܪܒܝ ܬܓܠܬ ܥܝܣܒܝ، ܡܕܒܪܢܐ ܕܫܘܬܐܣܐ ܡܪܕܘܬܢܝܐ ܐܬܘܪܝܐ ACF، ܘܡܕܒܪܢܐ ܕܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ AUAF. ܪܒܝ، ܒܫܝܢܐ ܐܬܐ ܠܘܟ. ܒܣܝܡܐ ܪܒܝ ܢܝܢܘܣ. ܪܒܝ، ܡܘ ܐܝܬܠܘܟ ܡܢ ܒܪܟܬܐ ܩܐ ܒܢܝ̈ ܐܘܡܬܢ ܕܒܚܙܝܐ ܝܢܐ ܐܗܐ ܚܘܪܙܢ؟ ܩܕܡ ܕܟܠ ܒܪܘܟܢ ܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܩܐ ܟܠ ܐܘܡܬܐ ܐܬܘܪܝܬܐ. ܗܠܒܬ ܡܢ ܓܒܐ ܕܓܢܝ، ܡܢ ܓܒܐ ܕܟܠ ܦܠܚ̈ܢ ܓܘ ܕܐܗܐ ܫܘܬܐܣܐ، ܐܝܬܠܢ ܗܝܒܝ ܚܕ ܫܢܬܐ ܪܒܐ ܨܦܝܝ ܗܘܝܐ ܩܐ ܟܠܗ، ܘܡܪܐ ܕܛܥܘܢܬܐ ܩܐ ܟܠ ܡܠܬ. ܪܒܝ، ܐܚܢܢ ܗܠܒܬ ܠܐ ܝܠܗ ܐܚܟܝ ܛܠܒܚ ܡܢܘܟ ܒܪܟܬܐ، ܐܝܢܐ ܐܝܬܠܢ ܚܕܟܡܐ ܒܘܩܪ̈ܐ، ܒܬ ܫܩܠܚ ܠܗ ܐܗܐ ܦܪܣܬ ܘܒܩܪܚ ܠܘܟ ܚܕܟܡܐ ܒܘܩܪ̈ܐ، ܡܢ ܣܒܒ ܪܒܐ ܡܢ ܒܢܝ̈ ܐܘܡܬܢ ܓܫܘܩܐ ܝܢܐ ܘܒܚܙܝܐ ܝܢܐ ܦܘܠܚܢ̈ܐ ܕܝܘܚ ܡܩܪܘܒܐ، ܐܝܟ AUAF ܝܢ ܐܝܟ ACF، ܒܘܬ ܕܐܗܐ ܒܥܝ ܝܠܦܝ ܘܝܕܥܝ ܪܒܐ ܡܢܕܝܢ̈ܐ ܡܘܕܥܢܘܝܬ̈ܐ ܒܕܐܗܐ ܫܘܬܐܣܐ ܕܐܝܬܠܢ. ܐܝܟܐ ܝܠܗ، ܕܐܟܝ ܝܠܗ ܒܪܚܫܐ ܐܗܐ ܫܘܬܐܣܐ ܕܝܢ ܠܩܕܡܐ؟ ܡܘ ܚܘܪܙܐ ܥܒܕܐ ܝܬܘܢ؟ ܒܥܝܢ ܫܪܢ ܗܡܙܡܬܐ، ܗܠܒܬ ܐܗܐ ܒܘܩܪܐ ܫܦܝܪܐ ܒܘܩܪܐ ܝܠܗ، ܫܪܢ ܒܦܠܚ̈ܢ ܩܕ ܡܓܕ ܩܕܡܬܐ، ܐܡܢ ܛܥܢܢ ܡܢܬܐ ܡܢ ܦܠܚ̈ܢ ܩܕ ܦܘܠܚܢܐ ܪܒܐ ܩܫܝܐ، ܩܕ ܡܨܝܚ ܐܢܝ ܫܘܠܢ̈ܐ ܥܒܕܚ ܠܗܘܢ. ܣܒܒ ܟܠ ܐܢܝ ܫܘܠܢ̈ܐ ܩܕ ܥܒܕܚ، ܡܐܟ ܒܝܕܥܝܐ ܝܘܬ، ܓܪܓ ܗܘܝ ܠܢ ܚܕ ܚܘܪܙܐ ܗܡܙܡܚ ܒܣܗ، ܠܐ ܒܥܝܚ ܐܕܝܐ ܪܒܐ ܗܡܙܡܚ ܒܣܗ، ܐܝܢܐ ܟܠ ܐܢܝ ܫܘܠܢ̈ܐ ܕܥܒܕܚ، ܒܥܝ ܠܗ ܥܕܢܐ، ܒܥܝ ܠܗ ܙܘܙܐ، ܘܡܢ ܦܘܠܚܢܐ ܓܢܒܪܐ ܕܦܠܚ̈ܐ ܕܝܢ، ܩܕ ܦܘܠܚܢܐ ܪܒܐ ܩܫܝܐ، ܡܨܝܚ ܐܢܝ ܫܘܠܢ̈ܐ ܥܒܕܚ ܠܗܘܢ. ܘܐܢܝ ܡܢܕܝܢ̈ܐ ܒܓܪܘܣܐ ܝܢܐ ܝܘܡ ܩܐ ܝܘܡ ܒܘܫ ܚܠܘܢܐ ܝܢܐ. ܗܠܒܬ ܐܚܢܢ ܐܕܝܐ ܦܝܫܚ ܕܝܚ ܩܕ ܗܘܚ ܚܕ ܡܢ ܕܐܢܝ agency ܪܒܐ ܨܦܝܝ ܕ Chicago، State of Illinois. ܐܝܬܠܢ ܗܝܒܝ ܚܕ ܡܢ ܒܬ ܗܘܐ ܚܕ ܡܢ ܕܐܢܝ ܒܘܫ ܨܦܝܝ ܓܘ ܐܡܪܝܟܐ. ܘܟܡܐ ܕܐܢܝ ܡܢܕܝܢ̈ܐ ܓܪܘܣܝ، ܗܠܒܬ ܟܡ ܙܘܕܚ ܒܘܫ ܫܘܠܢ̈ܐ ܫܦܝܪ̈ܐ. ܒܚܙܝܐ ܝܘܚ ܩܕ ܡܘܕܟܪܘܟ ܩܕ ܚܘܪܙܢ ܪܒܐ ܒܪܚܫܐ ܝܠܗ ܠܩܕܡܐ ܘܓܪܘܣܐ ܝܠܗ. ܡܨܬ ܡܕܟܪܬ ܩܬܢ ܪܒܝ، ܝܥܢܝ، ܐܝܬܠܘܟܘܢ ܦܥܘܢ̈ܐ، branches، ܕܘܟܢ̈ܐ ܐܚܪ̈ܢܐ؟ ܗܠܒܬ، ܐܚܢܢ ܓܘ ܫܝܟܓܘ ܐܝܬܠܢ ܬܪܝ ܕܐܢܝ branches، ܗܠܒܬ ܒܘܫ ܙܥܘܪ̈ܐ، offices. ܐܝܬܠܢ ܗܝܒܝ ܒܬ ܗܘܝ ܠܢ ܪܒܐ ܒܘܫ offices ܐܚܪ̈ܢܐ ܓܘ ܫܝܟܓܘ. ܐܝܬܠܢ ܗܪ، ܦܬܝܚܐ ܝܘܚ ܗܪ ܒܕܗܝ ܥܕܢܐ ܓܘ ܐܪܝܙܘܢܐ ܚܕ office ܩܕ ܗܡ ܒܬ ܗܘܝ ܠܗ، ܒܬ ܗܘܝܐ ܓܘ ܫܘܠܐ ܕܬܓܒܪܬܐ، ܗܡ ܓܘ ܫܘܠܢ̈ܐ cultural, music, art classes، ܘܐܝ ܙܐ ܫܘܪܝܬܐ ܝܠܗ ܒܦܘܠܚܢܐ، ܢܝܚܐ ܢܝܚܐ ܒܓܪܘܣܐ. بالنسبة ܚܘܪܙܐ ܕ ACF، ܐܝܬܠܢ ܪܒܐ ܚܘܪܙܐ ܡܪܕܘܬܢܝܐ ܦܪ̈ܝܫܐ ܦܪ̈ܝܫܐ. ܡܨܬ ܡܕܟܪܬ ܠܗܘܢ ܩܐ ܒܢܝ̈ ܐܘܡܬܢ ܩܕ ܝܕܥܝ ܐܚܢܢ ܡܘܕܝ ܝܘܚ ܥܒܕܐ؟ ܗܠܒܬ، ܩܕܡ ܕܟܠ ܫܪܚ ܡܢ ܓܢܘܟ، ܝܘܚ ܛܥܢܢ ܡܢܬܐ ܡܢܘܟ ܣܒܒ ܡܢܬܐ ܕܡܓܕ ܪܒܐ ܥܕܢܐ، ܒܫܢ̈ܐ ܕܒܝܚܐ ܥܕܢܘܟ ܩܐ ܟܠ ܐܘܡܬܐ، ܗܠܒܬ ܠܐ ܩܐ ܕܝܢ. ܐܝܢܐ ܛܥܢܢ ܡܢܬܐ ܡܢ ܟܠ ܢܣܝܢܐ ܕܐܝܬܠܘܟ ܦܘܠܚܢܘܟ، ܥܕܢܐ ܕܡܘܬܒܬ ܩܐ ܕܝܢ، ܩܐ ܕܐܗܐ ܫܘܬܐܣܐ، ܘܐܝܬܠܘܟ ܚܕ ܚܘܪܙܐ ܪܒܐ ܫܦܝܪܐ، ܗܠܒܬ ܒܫܦܪܢ ܒܘܫ ܪܒܐ، ܠܐ ܒܥܝܚ ܗܡܙܡܚ ܒܣܗ ܐܕܝܐ. ܡܐܟ ܕܐܡܝܪܝ ܩܬܘܟ، ܟܠ ܫܘܠܢ̈ܐ ܕܥܒܕܚ ܩܐ ܛܘܦܣܐ ܡܢ ܫܘܠܐ ܕ library ܕܝܢ، ܒܝܬ ܐܪܟܐ ܕܝܢ، ܩܕ ܓܪܘܣܐ ܝܠܗ ܐܕܝܐ ܗܘܝܐ ܝܠܗ digital، ܘܡܢ ܫܘܠܢ̈ܐ ܕܩܕ ܫܘܪܝܚ ܒ dictionary ܒܪܒܝ ܣܪܓܘܢ ܗܣܘ. ܐܝ ܙܐ ܒܬ ܗܘܐ ܚܕ ܚܘܪܙܐ ܒܗܡܙܡܝܬܘܢ ܒܣܗ. ܘܒ music ܕܝܢ، ܒ art ܕܝܢ، ܒܬܫܥܝܬܐ، ܒܟܠ ܕܐܢܝ ܡܢܕܝܢ̈ܐ ܗܠܒܬ ܐܚܢܢ ܓܪܓ ܦܠܚܚ ܩܫܝܐ ܣܒܒ ܠܝܬ ܠܢ ܡܕܪ̈ܫܝܬܐ، ܓܪܓ ܟܡܐ ܕܟܐ ܡܨܚ ܡܠܦܚ ܩܐ ܝܠܕ̈ܐ. ܗܘ ܫܘܠܐ ܕܩܕ ܒܠܟܐ ܓܪܓ ܗܘܝ ܗܘܐ ܠܢ ܡܕܪ̈ܫܝܬܐ ܒܫܢ̈ܐ ܩܕ ܥܒܕܚ ܗܘܐ ܠܗ، ܠܝܬ ܠܢ ܒܝܗ. ܐܝܬ ܠܢ ܗܝܒܝ ܚܕ ܝܘܡܐ ܒܬ ܗܘܝ ܠܢ. ܐܝܢܐ ܗܪ ܒܕܗܝ ܥܕܢܐ ܠܐ ܟܠܚ، ܓܪܓ ܡܠܦܚ ܠܗ ܠܫܢܐ ܩܐ ܝܠܕ̈ܐ ܙܥܘܪ̈ܐ، ܬܫܥܝܬܐ ܡܠܦܚ ܠܗ، ܡܪܕܘܬܐ ܡܠܦܚ ܠܗ ܩܬܝܗܝ. ܘܐܢܝ ܡܢܕܝܢ̈ܐ ܓܪܘܣܐ ܝܢܐ ܝܘܡ ܩܐ ܝܘܡ. ܐܝܬܠܢ ܗܝܒܝ ܒܬ ܗܘܝ ܠܢ ܪܒܐ ܒܘܫ ܪܒܐ programs. ܚܕ ܡܢ ܕܐܢܝ ܚܘܪܙܐ ܝܠܗ tutoring، ܝܥܢܝ ܕܪ̈ܣܐ ܕܝܠܢܝ̈ܐ. ܕܐܟܝ ܝܢܐ ܒܐܬܝܐ ܝܢܐ ܐܢܫ̈ܐ ܥܠܘܗ، ܝܥܢܝ ܝܠ̈ܐ ܙܥܘܪ̈ܐ ܒܝܠܦܐ ܝܢܐ، ܝܥܢܝ ܪ̈ܒܝܐ ܕhire ܥܒܕܐ ܝܬܘܢ، ܘܡܘܕܝ ܝܢܐ ܐܢ ܫܪ̈ܛܐ ܕܐܢܝ ܪ̈ܒܝܐ ܦܝܫܝ ܓܘܒܝܐ ܩܐ ܡܩܪܝܬܐ؟ ܨܦܝܝ ܒܘܩܪܐ ܝܠܗ، ܗܠܒܬ ܐܕܝܐ ܐܢܐ ܡܕܟܘܪܢ ܡܢ ܫܢܝ ܒܣ tutoring، tutoring ܫܘܪܝܐ ܝܘܚ ܩܘܪܒܐ ܕܬܪܝ ܫܢ̈ܐ ܦܠܓܝ ܫܘܪܝܐ ܝܘܚ ܐܗܐ ܡܢܕܝ. ܚܕ ܡܢܕܝ ܝܠܗ ܕܡܓܕ ܩܕ ܐܒܗ̈ܐ ܪܒܐ ܡܚܘܒܐ ܝܢܐ. ܣܒܒ ܪܒܐ ܡܢ ܝܠ̈ܐ ܙܥܘܪ̈ܐ ܡܓܕ ܐܝܬܠܗܘܢ ܒܨܘܪܝܬܐ ܩܕ ܒܥܝܐ ܝܠܗ ܗܝܪܬܐ ܓܘ ܡܕܪܣܐ، ܘܐܚܢܢ ܗܝܘܪܚ ܩܬܝܗܝ ܩܕ ܡܨܝ ܒܘܫ ܚܝܠܢܝ ܓܘ ܡܕܪܣܐ، ܓܘ ܩܪܝܬܐ ܕܝܗܝ، ܓܘ ܡܢܬܝܬܐ ܕܝܗܝ. ܘܒܐܬܝܐ ܝܢܐ ܪ̈ܒܝܐ ܗܠܒܬ ܫܬܢ ܠܗ ܡܫܟܚܬܐ ܕܪ̈ܒܝܐ. ܐܢܐ ܐܚܢܢ ܪܒܐ ܡܓܕ ܓܘܪܒ ܠܢ ܩܕ ܡܫܟܚܚ ܪ̈ܒܝܐ ܕܐܬܘܪ̈ܝܐ. ܒܥܝܚ ܪ̈ܒܝܐ ܐܢ ܗܘܝ ܐܬܘܪ̈ܝܐ، ܪܒܐ ܫܬܢ ܠܗ. ܐܝܢܐ ܓܪܘܒܐ ܝܘܚ ܐܢ ܐܝܬܢ ܡܓܕ ܪ̈ܒܝܐ ܩܕ ܒܥܝ ܡܩܪܝ، ܗܠܒܬ ܐܚܢܢ ܟܐ ܦܪܥܚ ܩܐ ܕܐܗܐ ܡܢܕܝ، ܩܪܝ ܩܐ ܡܝܩܪܬܐ ܣܬܠܐ، ܗܡܙܡܝ ܡܢܗ، ܗܡܫܐ ܒܥܝܚ ܪ̈ܒܝܐ، ܣܒܒ ܝܠ̈ܐ ܙܥܘܪ̈ܐ ܒܐܬܝܐ ܝܢܐ ܪܒܐ، ܘܠܝܬܠܢ ܪ̈ܒܝܐ ܒܣ ܩܕ ܡܨܝ ܡܩܪܝ ܠܗܘܢ. ܪܒܝ، ܐܢܝ ܪܒܐ ܚܘܪܙܐ ܫܦܝܪܐ، ܐܝܟ ܕܡܘܕܟܪܐ ܠܘܟ ܟܠ ܐܢܝ، ܐܝܬܢ ܓܘ ܬܚܡܢܬܘܟܘܢ ܩܕ ܩܐ ܕܥܬܝܕ future ܚܘܪܙܐ ܚܕܬܐ ܡܬܝܬܘܢ ܩܐ ܛܘܦܣܐ، ܫܬܐܣܝܬܘܢ ܚܕ ܝܗܠܐ ܕܪܩܕܐ، ܪܩܕܐ ܦܘܠܟܠܘܪܝܐ ܕܝܢ، ܪܩܕܐ ܝܪܬܘܬܢܝܐ، ܝܢ ܩܐ ܛܘܦܣܐ ܫܬܐܣܝܬܘܢ ܚܕ ܝܗܠܐ ܕܕܪܡܐ ܝܢ ܛܒܠܬܐ ܕܦܝܠܡܐ، ܐܝܬ ܓܘ ܬܚܡܢܬܘܟܘܢ ܗܕܟܐ ܡܢܕܝ؟ ܗܠܒܬ، ܐܚܢܢ ܚܕ ܥܕܢܐ ܫܘܪܐ ܠܢ ܡܩܪܘܝܐ ܡܢ ܩܕܡ pandemic ܫܪܝܐ ܗܘܐ، ܐܚܢܢ ܫܘܪܐ ܠܢ ܡܩܪܘܝܐ class ܕphotography، videography، ܩܕ ܡܨܚ ܡܠܦܚ ܩܐ ܝܠܢ ܩܕ ܙܥܘܪ̈ܐ ܒܫܢ̈ܐ ܝܢܐ، ܩܕ ܐܝܬܠܗܘܢ interest ܒܝܕ ܥܒܪܬܐ ܓܘ ܕܐܢܝ ܫܘܠܢ̈ܐ، ܩܕ ܡܩܪܚ ܠܗܘܢ ܡܢ ܙܥܘܪܘܬܐ، ܩܕ ܚܝܠܢܝ ܓܘ ܕܐܢܝ ܡܢܕܝܢ̈ܐ، ܩܕ ܗܘܝ ܠܢ ܐܢܫ̈ܐ ܥܒܪܝ ܓܘ ܕܐܗܐ ܫܘܠܐ ܒܐܘܪܚܐ ܕܘܙ. ܘܐܘܐ ܫܘܠܐ ܒܬ ܐܙܠ ܩܕܡܝܐ ܗܠܒܬ، ܒܫܪܚ ܠܗ ܡܢܕܪܫ، ܘܒܪܩܕܐ ܘܕܪܡܐ ܝܢܐ ܚܕܟܡܐ ܡܢܕܝܢ̈ܐ ܪܒܐ ܫܦܝܪ̈ܐ. ܗܠܒܬ ܒܥܝܐ ܠܗܘܢ ܪ̈ܒܝܐ ܪܒܐ ܨܦܝܝ. ܓܪܓ ܗܘ ܡܢܕܝ ܙܐ ܥܒܕܚ ܠܗ، ܗܘܝ ܠܢ ܚܕܟܡܐ ܕܘܟܐ ܒܫܪܚ ܒܕܐܢܝ ܫܘܠܢ̈ܐ. ܦܪ̈ܓܢܐ ܡܝܩܪ̈ܐ، ܐܚܢܢ ܐܝܟ ܫܘܬܐܣܐ ܡܪܕܘܬܢܝܐ ܐܬܘܪܝܐ، ܣܗܡܐ ܙܘܕܐ، ܝܥܢܝ، ܥܒܕܢ ܝܢܐ ܦܘܠܚܢܐ ܒܘܫ ܡܢ ܗܡܙܡܬܐ. ܪܒܐ ܦܘܠܚܢܐ ܝܥܒܕܚ، ܐܝܢܐ ܗܡܙܡܬܢ ܪܒܐ ܒܨܘܪܬܐ ܒܬ ܗܘܝܐ. ܚܕ ܡܢ ܕܐܢܝ ܚܘܪܙܐ ܦܠܚܚ ܥܠܗ، ܘܠܐ ܗܡܙܡܚ ܒܕܝܗ، ܐܝܢܐ ܐܕܝܘܡ ܓܪܓ ܦܫܩܚ ܠܗ ܩܬܘܟܘܢ، ܝܠܗ ܗܝܪܝܬܐ ܩܐ ܓܘܫܡܐ ܐܘܡܬܢܝܐ ܝܢ ܓܒܢ̈ܐ ܣܢܝܩ̈ܐ ܕܐܘܡܬܢ. ܪܒܝ، ܒܕܐܗܐ ܡܘܕܝ ܬܢܝܬ ܠܢ؟ ܗܠܒܬ ܐܝܐ ܝܠܗ ܚܕ ܘܓܒܘܬܐ، ܡܐܟ ܕܐܡܝܪܘܟ، ܐܢܐ ܚܕ ܒܣܗܡܐ ܓܢܝ ܠܝܬ ܠܝ ܪܒܐ interest ܒܗܡܙܡܬܐ ܘܣܝܩܬܐ ܥܠ ܒܝܡܐ، ܐܘܐ ܫܘܠܐ ܫܒܩܢ ܩܐ ܐܢܫ̈ܐ ܐܚܪ̈ܢܐ. ܐܝܢܐ ܐܢܐ ܐܝܬ ܠܝ ܗܝܡܢܘܬܐ ܒܦܘܠܚܢܐ. ܦܠܚܚ، ܫܘܠܢ̈ܐ ܥܒܕܚ، ܝܠܢ ܓܘ ܪܒܐ ܐܬܪ̈ܘܬܐ ܕܕܘܢܝܐ، ܡܐܟ ܐܝܪܢ، ܡܐܟ ܥܝܪܩ، ܡܐܟ ܣܘܪܝܐ، ܠܝܬ ܠܗܘܢ ܒܨܘܪܘܬܐ ܐܝܬ ܠܗܘܢ ܓܘ ܡܕܪܣܐ، ܓܘ ܡܩܪܝܬܐ، ܓܘ ܪܒܐ ܡܢܕܝܢ̈ܐ. ܐܚܢܢ ܪܒܐ ܫܢ̈ܐ ܝܠܗ ܩܕ ܟܐ ܗܝܪܚ ܩܐ ܡܕܪ̈ܫܝܬܐ ܕܥܝܪܩ، ܒܚܫܒܢ ܐܕܝܐ ܐܝܬ ܠܗܘܢ ܩܘܪܒܐ 2200 ܝܠ̈ܐ ܙܥܘܪ̈ܐ، ܩܕ ܟܐ ܗܝܪܚ ܩܕ ܡܨܝ ܡܓܕ، ܐܝܬ ܠܗܘܢ ܪܒܐ ܒܨܘܪܝܬܐ. ܒܚܫܒܢ ܗܩܐ ܕܪܒܝ ܠܐ ܡܛܐ ܒܕܘܙ، ܪܒܐ ܡܢܕܝܢ̈ܐ ܠܙܝܡܐ ܝܠܗ ܠܐ ܡܨܝ ܝܗܒܝ ܠܗܘܢ ܣܒܒ ܠܝܬ ܠܗܘܢ ܙܘܙ̈ܐ. ܗܡ ܬܡܐ ܗܡ ܓܘ ܐܬܪܐ ܕܐܡܪܝܟܐ ܘܕܘܟܢ̈ܐ ܐܚܪ̈ܢܐ ܓܪܓ ܣܢܕܚ ܩܐ ܝܠܢ، ܣܒܒ ܚܫܒܢ ܟܠܢ ܒܝܕܥܝܐ ܝܘܚ ܝܠܢ ܝܢܐ ܦܝܫܢ̈ܐ ܓܘ ܕܐܗܐ ܕܘܢܝܐ، ܘܚܡܝܬܐ ܕܐܘܡܬܐ ܘܡܪܕܘܬܐ، ܟܠ ܡܢܕܝ ܒܐܝܕ ܝܠܢ ܝܠܗ. ܓܪܓ ܡܠܦܚ ܠܗܘܢ ܠܫܢܐ، ܓܪܓ ܡܠܦܚ ܠܗܘܢ ܬܫܥܝܬܐ، ܓܪܓ ܡܠܦܚ ܠܗܘܢ ܐܚܢܢ ܡܢܝ ܝܘܚ، ܐܚܢܢ ܠܐ ܝܘܚ ܚܕ ܡܠܬ ܙܥܘܪܬܐ، ܝܘܚ ܚܕ ܡܠܬ ܓܢܒܪܬܐ، ܒܠܟܐ ܪܒܐ ܥܕܢܐ ܒܚܙܚ ܡܢܕܝܢ̈ܐ ܒܚܙܝܐ ܝܘܚ، ܡܢܫܘܝܐ ܝܘܚ ܒܣ ܕܗܝ ܬܫܥܝܬܐ ܕܐܝܬܠܢ ܒܕܝܪܐ ܒܐܠܦ̈ܐ ܫܢ̈ܐ ܡܢ ܩܕܡ ܐܕܝܐ، ܐܝܢܐ ܡܢܫܘܝܐ ܝܘܚ ܒܣ ܕܐܘܡܬܐ ܕܩܕ ܗܘܝܬܐ ܝܠܗ ܒܐܡܐ ܫܢ̈ܐ، ܘܟܡܬܐ ܥܠ ܕܘܢܝܐ ܒܐܡܐ ܡܠܟ̈ܐ. ܐܢܝ ܟܠܗ ܦܝܫܐ ܝܢܐ ܛܠܝܩܐ، ܠܐ ܝܘܚ ܡܬܒܝ ܪܒܐ ܒܠܐ. ܒܘܫ ܪܒܐ ܓܪܓ ܡܕܥܚ ܩܐ ܝܠܢ ܘܡܠܦܚ، ܗܘܝ ܠܗܘܢ ܢܣܝܢܐ ܒܣ ܕܐܢܝ ܡܢܕܝܢ̈ܐ، ܩܕ ܐܚܢܢ ܟܘܟܒܢ ܡܐܝܟܐ ܫܘܪܝܐ ܝܠܗ. ܚܕ ܡܢ ܚܕ ܚܘܪܙܐ ܕܐܝܬܠܢ ܝܠܗ ܚܘܪܙܐ ܕhome care. ܘܒܝܕܥܝܐ ܝܘܚ ܩܕ ܐܚܢܢ ܫܘܠܐ ܓܘ ܪܘܣܝܐ ܪܒܐ clients ܒܐܬܝܐ ܝܢܐ، ܘܐܝܬܠܢ ܪܒܐ ܦܠܚ̈ܐ ܡܢ، ܝܥܢܝ ܠܐ ܐܬܘܪ̈ܝܐ، ܗܡܙܡܝ ܠܫܢ̈ܐ ܦܪ̈ܝܫܐ ܦܪ̈ܝܫܐ. ܩܐ ܒܘܬ ܐܗܐ ܒܐܬܝܐ ܝܢܐ ܪܒܐ ܡܢ ܐܡܘܬ̈ܐ ܐܚܪ̈ܢܐ، ܡܠܬ̈ܐ ܐܚܪ̈ܢܐ، ܒܗܘܝܐ ܝܢܐ، ܝܥܢܝ ܚܕ clients ܕܝܢ ܒܗܘܝܐ ܝܢܐ ܒܦܠܚܐ ܝܢܐ ܩܬܢ ܐܝܟ ܚܘܪܙܐ ܕhome care. ܘܒܚܙܝܐ ܝܘܚ ܩܕ ܐܗܐ ܫܘܠܐ، business ܪܒܐ ܓܪܘܘܣܐ ܝܠܗ. ܡܘܕܝ ܡܫܚܕܬܐ ܐܝܬܠܘܟ ܩܐ ܒܢܝ̈ ܐܘܡܬܢ، ܐܝܟ ܕܒܫܡܥܐ ܝܘܚ، ܒܢܝ̈ ܐܘܡܬܢ ܒܘܩܪܐ ܕܝܗܝ ܝܠܗ ܗܠܒܬ ܩܬܘܟ ܪܒܝ، ܩܕ ܕܘܟ ܫܩܝܠܐ ܚܕܐ ܕܘܟܬܐ ܚܕܬܐ. ܒܘܬ ܕܐܗܐ ܕܘܟܬܐ ܡܘ ܬܢܝܬ ܠܢ ܘܐܝܡܢ ܗܘܝܐ ܫܢܝܬܐ ܬܡܐ؟ ܗܠܒܬ ܐܢ ܒܥܝܬ ܬܢܝܬ. ܚܕ ܒܘܩܪܐ ܪܒܐ ܨܦܝܝ. ܕܘܙܘܬܐ ܐܢܐ ܒܚܫܒܢ ܫܘܓܚ ܠܗ ܐܝܐ ܩܐ ܚܕ ܚܘܪܙܐ ܐܚܪܢܐ، ܣܒܒ ܐܝܬܢ ܪܒܐ ܡܢܕܝܢ̈ܐ ܚܕܬ̈ܐ ܒܩܡ ܗܘܝ ܓܘ ܕܗܝ ܕܘܟܐ ܚܕܬܐ. ܒܬ ܗܘܝܐ ܚܕܐ ܕܘܟܐ ܪܒܐ ܒܘܫ ܓܘܪܬܐ ܡܢ ܕܐܗܐ ܕܘܟܐ ܕܒܚܙܝܐ ܝܘܟܘܢ. ܒܚܫܒܢ ܗܪ ܐܢ ܫܘܠܢ̈ܐ ܩܕ ܥܒܕܚ ܒܘܫ ܒܓܪܘܣܝ ܓܘ ܕܗܝ ܕܘܟܐ ܚܕܬܐ، ܐܝܢܐ ܡܙܝܕܚ ܡܢܕܝܢ̈ܐ ܐܚܪ̈ܢܐ ܩܕ ܠܝܬܠܢ. ܐܢ ܥܕܢܐ ܒܚܫܒܢ ܩܐ ܕܐܝܐ ܫܢܬܐ ܒܐܬܝܐ ܝܠܗ، ܐܝܬܠܝ ܗܝܒܝ ܬܒܚ ܓܘ ܕܗܝ ܕܘܟܐ ܚܕܬܐ. ܪܒܝ، ܐܝܬܠܢ ܚܕ ܦܥܘܐ ܐܚܪܢܐ ܓܘ ܐܪܝܙܘܢܐ. ܬܡܐ ܡܘܕܝ ܥܠ ܚܘܪܙܐ ܕhome care ܝܠܗ ܝܢ ܐܝܬܠܢ ܐܘܦ culture ܓܘܗ؟ ܬܡܐ ܝܠܗ ܫܘܠܐ ܕܬܓܒܪܬܐ ܘculture. ܬܪܘܝ ܐܝܟ ܕܐܟܝ. ܗܐ. ܬܡܐ ܗܠܒܬ ܓܪܝܫ ܠܗ ܥܕܢܐ ܣܒܒ ܐܚܢܢ ܫܘܪܝܐ ܠܢ ܐܝܐ office ܘܥܒܪܢ ܓܘ ܕܐܗܐ ܡܪܥܐ، ܓܘ pandemic. So ܚܕܟܡܐ ܟܠܝܬܐ ܗܘܝܠܗ، ܐܝܢܐ ܐܕܝܐ ܫܪܘܝܐ ܝܘܚ ܪܒܐ ܚܝܠܢܐ ܓܘ ܫܘܠܐ ܕܬܓܒܪܬܐ ܘܓܘ ܫܘܠܐ ܕcultural، ܓܘ classes art، ܕmusic، ܘܗܠܒܬ ܒܥܝܐ ܝܠܗ ܥܕܢܐ، ܐܝܢܐ ܒܚܝܠܢܐ ܘܒܓܪܘܣܐ. ܪܒܐ ܨܦܝܝ. ܡܢ ܩܕܡ ܚܬܡܚ ܠܗ ܐܗܐ ܬܦܩܬܐ ܟܪܝܬܐ ܘܚܠܝܬܐ، ܪܒܝ، ܡܘܕܝ ܐܓܪܬܐ ܐܝܬܠܘܟ ܩܐ ܒܢܝ̈ ܐܘܡܬܢ ܓܘ ܟܠܗ ܕܘܢܝܐ ܒܕܐܗܐ ܢܣܒܬ؟ ܐܓܪܬܐ ܕܝܝ ܗܡܫܐ ܗܘܝܬܐ ܝܠܗ ܣܢܕܬܐ ܕܝܠܢ، ܠܐ ܡܢܫܝܬܐ ܡܐ ܝܘܚ، ܡܐܝܟܐ ܐܬܝܚ، ܠܫܢܢ، ܣܒܒ ܚܕ ܡܠܬ ܩܕ ܠܝܬ ܠܗ ܐܬܪܐ، ܒܣ ܐܝܬ ܠܗ ܚܕ ܡܢܕܝ ܦܝܫܐ، ܠܫܢܐ ܝܠܗ. ܘܒܚܫܒܢ ܐܢܬ ܓܪܓ ܗܡܙܡܬ ܚܕ ܥܕܢܐ ܒܣ ܕܐܢܝ ܫܘܠܢ̈ܐ ܬܚܡܘܢܐ ܕܥܒܕܚ ܠܗܘܢ ܩܐ ܡܠܦܬܐ ܩܐ ܪܒܝ، ܩܐ certification، ܩܕ ܡܨܚ ܗܘܝ ܠܢ ܪܒܝ ܩܕ ܡܩܪܝ ܠܫܢܐ ܕܘܙ ܩܐ ܐܣܟܘܠܝ̈ܐ، ܩܕ ܡܨܝ ܡܓܕ ܝܠܦܝ ܒܐܘܪܚܐ ܕܘܙ. ܐܗܐ ܚܕ ܡܢ ܫܘܠܢ̈ܐ ܗܠܒܬ ܐܢܬ ܓܪܓ ܗܡܙܡܬ ܒܣ ܘܠܐ ܐܢܐ، ܐܝܢܐ ܡܓܕ ܐܝܐ ܝܠܗ ܐܓܪܬܐ ܕܝܝ ܩܕ ܝܠܢ ܓܪܓ ܣܢܕܚ ܠܗܘܢ ܒܟܠ ܐܘܪܚܐ ܕܗܘܝܬܐ ܝܠܗ، ܓܡܥܚ ܠܗܘܢ، ܠܐ ܫܒܩܚ ܒܪܒܙܝ. ܘܒܚܫܒܢ ܕܘܠܗ ܡܢܕܝ ܢܝܚܐ ܢܝܚܐ ܒܘܫ ܚܝܠܘܢܐ ܓܘ ܡܠܬܢ، ܐܝܬ ܠܝ ܗܝܒܝ. ܗܘܝܬ ܒܣܝܡܐ ܪܒܝ ܩܐ ܕܐܗܐ ܬܦܩܬܐ ܕܡܘܚܠܝܐ ܠܘܟ ܩܬܢ. ܒܣܒܪܐ ܝܘܚ ܐܗܐ ܥܐܕܐ ܥܒܪ ܒܣܝܡܘܬܐ ܠܟܠܘܟܘܢ ܘܠܒܝܬܘܬܘܟ ܟܠܗ ܘܠܒܢܝ̈ ܐܘܡܬܢ ܟܠܢܐܝܬ، ܘܪܫܝܬܘܟܘܢ ܗܘܝܐ ܒܪܝܟܬܐ. ܗܪ ܗܕܟ ܩܬܘܟ ܪܒܝ، ܐܝܬܠܢ ܪܒܐ ܪܒܐ ܐܝܩܪܐ ܩܬܘܟ، ܗܘܝܬ ܪܒܐ ܒܣܝܡܐ، ܥܐܕܘܟ ܗܘܐ ܒܪܝܟܐ، ܪܫܝܬܘܟ ܒܪܝܟܬܐ، ܘܗܘܝܬ ܪܒܐ ܒܣܝܡܐ. ܒܣܝܡܐ.